ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܐܝܟ ܕܡܘܕܟܪܗ ܡܩܠܣܐ ܩܫܝܫܐ ܐܦܪܝܡ، ܩܕ ܐܕܝܘܡ ܒܓܡܥܐ ܝܘܚ ܟܠܢ ܡܢ ܐܘܕܠܐ ܡܢ ܡܪܥܝܬܐ ܕܡܪܝ ܩܘܪܝܩܘܣ ܓܘ Linköping ܘܡܪܥܝܬܐ ܕܫܡܘܢܝ ܒܢܘܢ̈ܗ ܠܐܟܐ ܓܘ ܕܐܗܐ ܡܕܝܢܬܐ ܕNorrköping. ܗܠܒܬ ܗܘܐ ܒܣܝܡܐ ܪܒܐ ܩܫܐ ܐܦܪܝܡ ܩܕ ܐܢܐ ܚܘܪܙܐ ܕܚܕ ܫܦܝܪܐ ܒܥܒܕܐ ܝܠܗ ܩܕ ܡܨܝܐ ܝܠܗ ܓܡܥ ܠܗܘܢ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܢ ܠܐܟܐ ܘܓܘ ܟܣܠܢ ܓܘ Linköping، ܟܣܠܘܟܘܢ ܡܪܥܝܐ ܓܘ Linköping. ܐܗܐ ܚܕ ܡܢܕܝ ܪܒܐ ܒܣܝܡܐ ܝܠܗ ܩܕ ܟܠܗ ܒܢܘܢ̈ܐ ܘܒܢܬ̈ܐ ܪܫܝ ܩܕ ܟܠܗ ܝܢܐ ܚܕܐ ܥܕܬܐ. ܒܚܝܠܐ ܕܡܪܝܐ ܩܐ ܕܥܬܝܕ ܐܢ ܐܠܗܐ ܡܪܚܡ ܗܝܪ ܩܕ ܐܢ ܗܡܙܘܡܐ ܝܢܐ ܡܢ ܟܗܢ̈ܐ ܟܠܗ ܩܕ ܐܢ ممكن ܝܠܗ ܚܕܟܡܐ ܓܗ̈ܐ ܓܡܥܚ ܟܠܢ ܡܢ ܐܘܕܠܐ ܡܪܥܝܬܐ ܡܢ Stockholm ܘܕܘܟܢ̈ܐ ܐܚܪ̈ܢܐ ܚܕ ܕܘܟܐ ܗܘܝ ܩܘܪܒܐ ܩܕ ممكن ܚܕ ܪܙܐ ܡܫܘܬܦܐ ܝܢ ܡܫܬܪܟܢܐ ܩܕ ܥܒܕܚ ܠܗ ܟܠܢ ܡܢ ܐܘܕܠܐ. ܒܣܡܐ ܓܢܘܟܘܢ ܪܒܝ ܩܫܐ، ܒܣܡܐ ܓܢܘܟܘܢ، ܐܠܗܐ ܢܛܪܘܟܘܢ. ܗܪ ܗܕܟ ܙܐ ܫܡܫ̈ܐ ܟܠܝܗܝ ܒܣܝܡ̈ܐ. ܘܙܡܪ̈ܐ ܐܠܗܐ ܢܛܪܘܟܘܢ ܘܦܚܬܘܢ ܟܠܘܟܘܢ. ܐܝܟ ܕܐܡܝܪܝ ܩܕ ܐܕܝܘܡ ܒܢܦܠܐ ܝܠܗ 15 ܒܬܡܘܙ ܕܝܠܗ ܗܡܫܐ ܕܘܟܪܢܐ ܕܣܗܕܐ ܩܕܝܫܐ ܡܪܝ ܩܘܪܝܩܘܣ. ܐܝܢܐ ܐܚܢܢ ܪܒܐ ܓܗ̈ܐ ܡܢܢ ܗܡܙܡܚ ܗܡܫܐ ܒܣ ܕܡܪܝ ܩܘܪܝܩܘܣ، ܐܝܢܐ ܡܢܫܝܚ ܠܗ ܝܡܗ ܝܘܠܝܛܐ، ܝܡܗ ܝܠܗ ܝܘܠܝܛܐ. ܘܐܝܟ ܕܡܠܦܢܘܬܐ ܟܪܝܬܐ ܒܐܬܝܐ ܝܠܗ ܩܕ ܐܢܐ ܝܗܘܐ ܡܢ آسيا صغرى، ܝܥܢܝ ܕܝܠܗ ܬܘܪܟܝܐ ܕܐܕܝܘܡ. ܣܒܒ ܗܝܓܗ ܟܪ̈ܣܛܝܢܐ ܦܝܫܐ ܝܗܘܘ ܒܘܫ ܙܘܕܐ ܦܘܠܝܐ ܓܘ ܬܘܪܟܝܐ، ܦܝܫܐ ܝܗܘܘ ܦܘܠܝܐ ܓܘ ܒܝܬ ܢܗܪܝܢ، ܝܥܢܝ ܐܬܪ̈ܘܬܐ ܕܝܢ، عراق ܘإيران، ܘܐܝܬ ܗܘܐ ܓܘ ܪܘܡܐ ܕܝܠܗ ܪܘܡܐ ܕܐܕܝܘܡ ܘܓܘ ܝܘܢܝ̈ܐ. ܗܠܒܬ ܐܢܐ ܐܬܪ̈ܘܬܐ ܐܝܟ ܝܘܪܘܦ ܘܐܘܣܬܪܠܝܐ ܘܐܡܪܝܟܐ ܘܕܘܟܢ̈ܐ ܐܚܪ̈ܢܐ ܐܢܐ ܠܝܬ ܗܘܐ ܩܕܡܬܐ 2000 ܫܢ̈ܐ ܙܘܕܐ ܒܨܘܪܐ ܡܢ ܩܕܡ ܐܕܝܐ. ܩܐ ܒܘܬ ܕܐܗܐ ܒܬ ܚܙܚ ܩܕ ܐܗܐ ܩܕܝܫܬܐ ܝܘܠܝܛܐ ܝܗܘܐ ܡܪܐ ܡܢ ܚܕܐ ܟܠܦܬ ܪܒܐ ܟܪܣܛܝܢܬܐ، ܩܝܡܐ ܝܗܘܐ ܓܘ ܚܕܐ ܟܠܦܬ ܪܒܐ ܟܪܣܛܝܢܬܐ، ܘܓܘܝܪܬܐ ܝܗܘܐ، ܘܓܘܪܗ ܗܠܒܬ ܡܢ ܒܬܪ ܒܪܘܢܗ ܡܪܝ ܩܘܪܝܩܘܣ ܒܗܘܝܐ ܝܠܗ ܓܘܪܗ ܒܡܝܬܐ ܝܠܗ. So ܐܝܢ ܡܩܘܡܐ ܝܠܗ ܠܒܪܘܢܗ ܓܘ ܕܗܝ تربية ܟܪܣܛܝܢܬܐ ܡܫܝܚܝܬܐ. ܘܐܝܟ ܕܐܡܝܪܝ ܟܐ ܚܝܝ ܗܘܘ ܓܘ ܬܘܪܟܝܐ. ܘܗܝܓܗ ܓܘ ܕܐܢܐ ܐܬܪ̈ܘܬܐ ܐܢ ܝܗܘܐ ܬܘܪܟܝܐ ܘܚܕܟܡܐ ܡܢ ܐܬܪ̈ܘܬܐ ܐܚܪ̈ܢܐ، ܗܝܓܗ ܚܕ ܟܐ ܚܟܡ ܗܘܐ، ܕܝܗܘܐ ܐܡܦܪܛܘܪ ܕܪܘܡܐ، إيطاليا. ܩܐ ܒܘܬ ܕܐܗܐ ܐܝܬ ܗܘܐ ܠܗ ܙܐ ܐܘܦ ܐܘܢ ܚܕܟܡܐ ܐܡܦܪܛܘܪ̈ܐ ܙܥܘܪ̈ܐ، ܝܢ ܐܝܬ ܗܘܐ ܠܗ ܡܠܟ̈ܐ ܙܥܘܪ̈ܐ، ܝܡܬܒ ܗܘܐ ܠܗܘܢ ܓܘ ܐܘܪܫܠܡ ܘܒܕܘܟܢ̈ܐ ܐܚܪ̈ܢܐ. ܘܐܗܐ ܩܨܬܐ ܕܫܡܘܢܝ ܒܢܘܢ̈ܗ ܒܐܡܪܐ ܝܢܐ ܩܕ ܐܗܐ ܐܡܦܪܛܘܪ ܝܗܘܐ ܐܠܟܣܢܕܪܘܣ، ܝܢ ܚܕܟܡܐ ܓܗ̈ܐ ܟܐ ܦܐܫ ܩܪܝܐ ܗܠܒܬ ܡܘܕܝ ܝܠܗ ܫܡܗ ܒܠܫܢܐ ܕܥܪܒܝ، ܚܕ ܫܡܐ ممكن ܚܕܟܐ ܦܪܝܫܐ ܝܠܗ، ܕܩܠܕܝܢܘܣ، ܐܝܢܐ ܗܪ ܐܘܢ ܝܠܗ ܐܠܟܣܢܕܪܘܣ. ܘܐܗܐ ܩܘܡܬܐ ܕܬܫܥܝܬܐ ܕܐܗܐ ܩܕܝܫܬܐ ܝܘܠܝܛܐ ܘܒܪܘܢܗ ܩܘܪܝܩܘܣ ܝܠܗ ܓܘ ܫܢܬܐ، ܝܥܢܝ أوائل القرن الرابع، ܝܥܢܝ ܓܘ ܫܪܝܬܐ ܕܕܪܐ ܕܐܪܒܥܐ، ܝܥܢܝ ܩܨܬ ܝܠܗ ܫܢܬܐ 304. ܩܕ ܒܚܙܝܐ ܝܘܚ ܗܝܓܗ ܐܗܐ ܐܡܦܪܛܘܪ ܕܝܗܘܐ ܚܢܦܐ ܦܠܘܛܐ ܝܠܗ ܚܕ ܦܘܩܕܢܐ ܩܕ ܟܪ̈ܣܛܝܢܐ ܟܠܗ ܦܝܫܝ اضطهاد ܥܒܝܕܐ. ܣܒܒ ܟܪܣܛܝܢܘܬܐ ܗܝܓܗ ܪܒܐ ܝܗܘܐ مضطهدة، ܝܗܘܐ ܪܒܐ ܬܚܘܬ persecution، ܝܢ ܪܕܘܦܝܐ. ܩܐ ܒܘܬ ܕܐܗܐ ܝܘܠܝܛܐ ܒܟܠܝܐ ܝܠܗ ܒܚܕܐ ܗܝܡܢܘܬܐ ܪܒܐ ܩܘܝܬܐ، ܪܒܐ ܪܒܐ ܩܘܝܬܐ، ܩܕ ܒܟܠܝܐ ܝܠܗ ܓܘ ܦܬܐ ܕܡܠܟܐ ܘܗܪ ܒܕܗܝ ܥܕܢܐ ܙܐ ܐܘܦ ܒܪܘܢܗ ܩܘܪܝܩܘܣ. ܐܝܢܐ ܐܕܝܘܡ ܗܠܒܬ ܒܝܕܥܝܐ ܝܘܚ ܩܕ ܬܫܥܝܬܐ ܕܡܪܝ ܩܘܪܝܩܘܣ ܝܗܘܐ ܝܠܐ ܙܥܘܪܐ، ܝܗܘܐ 3 ܫܢ̈ܐ ܝܗܘܐ. It's obvious ܐܝܟ ܕܐܡܪܝ ܝܠܗ ܟܝܢܝܬܐ ܐܕܝܘܡ ܩܕ ܐܢ ܐܬܚ ܐܡܪܚ ܓܘ ܕܐܗܐ ܕܪܐ ܕܝܢ ܐܚܢܢ ܕܝܘܚ ܚܕܟܐ ܒܚܫܒܐ ܓܢܢ ܕܝܘܚ ܚܕܟܐ ܩܪܝܐ ܘܝܠܝܦܐ ܓܘ ܕܐܗܐ ܕܪܐ ܕtechnology ܘܡܢܕܝܢ̈ܐ ܐܚܪ̈ܢܐ، ܐܢ ܐܬܬ ܐܡܪܬ ܚܕ ܝܠܐ ܙܥܘܪܐ 3 ܫܢ̈ܐ ܕܐܟܝ ܒܬ ܗܡܙܡ، ܕܐܟܝ ܒܬ ܝܗܒܠ ܓܘܘܒ ܩܡ ܚܕ ܡܠܟܐ ܝܢ ܩܡ ܚܕ ܐܡܦܪܛܘܪ. ܒܬܚܡܢܬܐ ܕܝܢ ܕܝܠܗ ܙܒܘܢ، ܪܒܐ ܡܢ ܡܢܕܝܢ̈ܐ ܝܢܐ مستحيل، ܪܒܐ ܡܢ ܡܢܕܝܢ̈ܐ ܝܢܐ impossible. ܐܝܢܐ ܓܘ ܪܒܐ ܡܢ ܡܢܕܝܢ̈ܐ ܕܐܠܗܐ ܟܐ ܦܠܚ ܒܝܗ، ܪܘܚܐ ܕܩܘܕܫܐ ܟܐ ܦܠܚ، ܟܠ ܡܢܕܝ ܝܠܗ possible. ܟܠ ܡܢܕܝ ܝܠܗ ܡܬܡܨܝܢܐ. ܟܠ ܡܢܕܝ ܕܒܪܢܫܐ ܠܐ ܡܨܐ ܬܚܡܢ ܠܗ ܘܥܒܕ ܠܗ، ܐܠܗܐ ܟܐ ܥܒܕ ܠܗ. ܩܐ ܛܘܦܣܐ، ܐܝܡܢ ܡܠܐܟܐ ܡܟܪܘܙܐ ܝܠܗ ܩܐ ܙܟܪܝܐ ܒܒܐ ܕܝܘܚܢܢ ܡܥܡܕܢܐ، ܗܘ ܩܘܪܒܐ 80 ܫܢ̈ܐ ܝܗܘܐ ܘܒܟܬܗ ܙܐ ܗܪ ܓܘ ܕܗܘ ܫܢ̈ܐ ܝܗܘܐ، 80 ܫܢ̈ܐ ܝܗܘܐ. ܐܡܝܪܗ ܡܠܐܟܐ ܩܐ ܕܝܗ: ܒܬ ܗܘܝ ܠܘܟ، ܨܠܘܬܘܟ ܦܝܫܠܗ ܩܘܒܠܬܐ، ܒܬ ܗܘܝ ܠܘܟ ܒܪܘܢܐ. ܟܐ ܟܝܢܝܬܐ ܝܠܗ ܓܘ 80 ܫܢ̈ܐ، ܘܒܟܬܐ ܓܘ 80 ܫܢ̈ܐ. ܐܕܝܘܡ ܐܝܟ ܝܘܠܦܢܐ، ܐܣܘܬܐ، physicians، ܕܘܟܬܘܪ̈ܐ، ܒܬ ܐܡܪܝ ܚܕܐ ܒܟܬܐ ܡܛܝ ܠܗ 40 ܫܢ̈ܐ ܪܒܐ ܙܚܡܬ ܝܠܗ ܩܕ ܗܨܠܐ. ܐܝܢܐ ܐܗܐ ܒܟܬܐ ܕܙܟܪܝܐ ܝܗܘܐ 80 ܫܢ̈ܐ، ܐܝܡܢ ܕܡܠܐܟܐ ܕܝܠܗ ܡܠܘܦܐ ܝܢ ܡܟܪܘܙܐ ܩܐ ܙܟܪܝܐ ܩܕ ܒܬ ܗܘܐ ܠܘܟ ܒܪܘܢܐ. So ܝܗܘܐ ܚܕ ܡܢܕܝ ܪܒܐ ܙܚܡܬ ܐܘܦ ܐܢܝ ܒܠܟܐ، you know، ܠܐ ܝܗܘܐ ܥܒܪܐ ܓܘ ܡܘܚܐ ܕܐܟܝ ܐܚܢܢ ܓܘ ܕܐܗܐ ܫܢ̈ܐ ܕܣܝܒܘܬܐ ܒܗܘܝ ܠܢ ܝܠ̈ܐ. ܐܝܢܐ ܐܠܗܐ ܟܐ ܡܚܙܐ ܠܗܘܢ ܥܓܒܘܝܬ̈ܗ، معجزات ܕܝܗ، miracles ܕܝܗ، ܟܐ ܡܚܙܐ ܠܗܘܢ ܐܝܡܢ ܬܚܡܢܬܐ ܕܝܢ ܒܛܠܐ، ܐܚܪܢܐ ܠܐ ܡܨܚ ܡܛܚ ܠܚܕ حد، ܟܐ ܦܪܩܚ. ܟܐ ܟܠܚ ܓܘ ܚܕ ܕܘܟܐ، ܗܝܓܗ ܐܠܗܐ ܟܐ ܦܠܚ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܕܝܘܡ ܡܪܝ ܩܘܪܝܩܘܣ ܝܗܘܐ 3 ܫܢ̈ܐ، ܘܗܠܒܬ ܓܪܘܒܐ ܝܢܐ ܪܒܐ ܡܢ ܕܐܗܐ ܐܡܦܪܛܘܪ، ܣܒܒ ܐܡܪܐ ܒܚܙܝܐ ܝܠܗ ܚܕ ܝܠܐ ܙܥܘܪܐ ܪܒܐ ܫܦܝܪܐ ܝܗܘܐ، ܘܝܠܗ ܡܢܢ ܡܢ ܕܝܡܗ. ܘܒܚܙܝܐ ܝܠܗ ܩܕ ܝܡܗ ܡܘܓܒܐ ܒܝܗܒܐ ܝܠܗ، ܐܘܦ ܗܘ ܒܝܗܒܐ ܝܠܗ ܗܪ ܗܘ ܦܘܢܝܐ ܩܐ ܕܗܘ ܡܠܟܐ ܚܢܦܐ. ܗܪ ܗܘ ܦܘܢܝܐ ܝܠܗ، ܐܢܐ ܝܘܢ ܟܪܣܛܝܢܐ. ܐܢܐ ܝܘܢ ܟܪܣܛܝܢܐ. ܐܝܢܐ ܐܢ ܐܬܚ ܒܩܪܚ ܠܗ ܓܢܢ ܐܕܝܘܡ، ܐܢ ܡܪܝ ܩܘܪܝܩܘܣ ܘܝܘܠܝܛܐ ܝܡܗ ܐܝܡܢ ܒܐܡܪܐ ܝܢܐ ܐܚܢܢ ܝܘܚ ܟܪܣܛܝܢ̈ܐ، ܗܝ ܟܪܣܛܝܢܘܬܐ ܕܐܢܝ ܝܗܘܐ ܫܪܝܪܬܐ. ܗܝ ܟܪܣܛܝܢܘܬܐ ܕܐܢܝ ܝܗܘܐ ܓܘܫܡܢܬܐ، ܐܝܟ ܕܐܡܪܚ متجسدة، ܝܗܘܐ ܓܘ ܡܘܕܝ؟ ܓܘ ܦܘܠܚܢܐ ܕܝܗ، ܓܘ أفعال ܕܝܗ. ܠܐ ܐܡܝܪܗܘܢ ܐܚܟܝ ܝܘܚ ܟܪ̈ܣܛܝܢܐ ܘܥܪܩ ܠܗܘܢ. ܠܐ. ܐܠܐ ܐܡܝܪܗܘܢ ܝܘܚ ܟܪ̈ܣܛܝܢܐ ܘܡܝܬ ܠܗܘܢ ܒܘܬ ܚܛܪ ܕܟܪܣܛܝܢܘܬܐ. ܐܝܡܢ ܒܐܡܪܐ ܝܘܚ ܟܪ̈ܣܛܝܢܐ، ܐܢܐ ܘܕܝܢ ܡܢ ܟܪܝܣܛܘܣ ܒܠܫܢܐ ܝܘܢܝܐ ܝܠܗ ܡܫܝܚܐ. ܩܐ ܒܘܬ ܕܐܗܐ أفعال ܕܝܗ ܝܢܐ ثمار ܕܝܗ. ܐܝܟ ܕܐܡܝܪܗ ܡܪܢ ܫܘܒܚܐ ܠܫܡܗ، ܟܠ ܐܝܠܢܐ ܡܢ ܛܥܘܢܝܬ̈ܗ ܦܐܫ ܝܕܝܥܐ. So ܛܥܘܢܝܬ̈ܐ ܕܝܘܠܝܛܐ ܘܩܘܪܝܩܘܣ ܝܗܘܐ ܩܕ ܕܡܐ ܕܩܕܠܝܗܝ ܬܘܦܚ ܠܗܘܢ ܒܘܬ ܚܛܪ ܕܝܫܘܥ ܡܫܝܚܐ، ܕܡܝܬ ܠܗ ܒܘܬ ܚܛܪ ܕܝܗܝ ܥܠ ܩܝܣܐ ܕܙܩܝܦܐ. ܐܕܝܘܡ ܪܒܐ ܡܢ ܥܠܡܐ ܟܠܢ ܕܝܘܚ ܒܚܝܐ ܓܘ ܕܐܗܐ ܕܪܐ ܕ21، ܪܒܐ ܡܢܢ we claim، ܐܝܟ ܕܐܡܪܚ، ندعي ܩܕ ܐܚܢܢ ܝܘܚ ܟܪ̈ܣܛܝܢܐ، ܝܡܪܚ ܝܘܚ ܟܪ̈ܣܛܝܢܐ، ܝܘܚ ܟܪ̈ܣܛܝܢܐ، ܣܒܒ ܡܘܥܡܕܐ ܝܘܚ ܡܢ ܙܥܘܪܘܬܢ ܘܓܪܘܣܐ ܝܘܚ ܓܘ ܥܕܬܐ. ܐܝܢܐ ܝܐ ܪܒ، ܗܡܫܐ ܐܢܐ ܒܘܩܪܝ ܒܩܪܢ، ܐܢ ܩܘܕܡܐ ܩܡ ܠܗ ܚܕ ܡܠܟܐ ܝܢ ܐܬܐ ܠܗ ܚܕ ܙܒܢܐ ܕܚܢܦܘܬܐ ܓܘ ܝܘܪܘܦ، ܓܘ ܝܘܪܘܦ ܟܠܗ، ܘܓܘ ܕܘܢܝܐ، ܓܘ غرب ܟܠܗ، ܩܡ ܠܗ ܚܢܦܘܬܐ، ܩܕ ܫܪܝ ܒܩܛܠܐ ܡܢ ܟܪ̈ܣܛܝܢܐ ܘܦܪܡܐ ܡܢ ܟܪ̈ܣܛܝܢܐ، ܘܟܠ ܕܐܡܪ ܐܢܐ ܝܘܢ ܟܪܣܛܝܢܐ ܟܠܝ ܕܪܩܘܒܠܗ ܘܥܒܕܝ اضطهاد ܐܠܗ. ܝܐ ܪܒ، ܡܘ ܒܬ ܗܘܝܐ ܟܠܝܬܐ ܕܝܢ؟ ܐܚܢܢ ܕܝܘܚ ܒܐܡܪܐ ܝܘܚ ܟܪ̈ܣܛܝܢܐ، ܒܬ ܗܘܚ ܐܝܟ ܝܘܠܝܛܐ ܘܩܘܪܝܩܘܣ، ܝܢ ܒܬ ܓܪܒܚ ܥܪܩܚ؟ So ܟܪܣܛܝܢܘܬܐ ܠܐ ܝܠܗ ܗܡܙܡܢ. ܟܪܣܛܝܢܘܬܐ، Christianity، المسيحية، ܠܐ ܝܠܗ ܐܚܟܝ ܕܐܡܪܢ ܐܢܐ ܝܘܢ مسيحي. ܐܠܐ المسيحية ܝܠܗ ܩܕ ܥܒܪܬ ܓܘ ܬܪܥܐ ܥܝܩܐ. ܩܕ ܥܒܪܚ ܓܘ ܕܗܘ ܬܪܥܐ ܥܝܩܐ ܕܝܠܗ ܓܘܢܓܪܐ، ܕܝܠܗ adjusted، ܕܝܠܗ ܟܠ ܡܢܕܝ ܕܥܒܪܗ ܝܘܠܝܛܐ ܒܝܗ، ܗܪ ܗܕܟ ܙܐ ܐܘܦ ܙܐ ܡܪܝ ܩܘܪܝܩܘܣ. ܪܒܐ ܡܢܢ ܐܝܟ ܕܐܗܐ ܥܘܡܪܐ ܕܝܘܚ ܡܘܬܒܐ ܒܫܡܐ ܕܫܡܘܢܝ ܘܒܢܘܢ̈ܗ. ܗܠܒܬ ܫܡܘܢܝ، ܩܨܬ ܕܫܡܘܢܝ ܘܒܢܘܢ̈ܗ ܠܐ ܝܠܗ، ܚܕܟܡܐ ܡܢܢ ܚܫܒܝ ܡܫܝܚܝܬܐ ܝܗܘܐ، ܫܡܘܢܝ ܠܐ ܝܗܘܐ ܡܫܝܚܝܬܐ، ܠܐ ܐܝܢ ܘܠܐ ܒܢܘܢ̈ܗ. ܝܠܗ ܩܘܪܒܐ ܕ175 ܫܢ̈ܐ ܡܢ ܩܕܡ ܡܫܝܚܐ. ܐܝܢܐ ܕܐܟܝ ܗܝ ܒܟܬܐ ܒܟܠܝܐ ܝܠܗ ܫܒܥܐ ܒܢܘܢ̈ܗ ܒܝܗܒܐ ܝܠܗ ܩܕ ܡܝܬܝ ܒܘܬ ܚܛܪ ܕܡܘܕܝ؟ إيمان ܕܝܗܝ ܒܕܗܝ شريعة ܕܝܗܘܕܝܘܬܐ ܕܝܗܘܐ ܩܘܒܠܗ. ܐܕܝܘܡ ܐܡܢܝ ܝܡܐ ܒܝܗܒܐ ܠܗ ܚܕ ܒܪܘܢܐ ܒܘܬ ܚܛܪ ܕܡܫܝܚܐ؟ ܐܢ ܗܘܝܐ ܝܡܐ ܕܓܢܝ ܐܦܢ ܝܡܝ ܡܝܬܐ ܝܠܗ. ܡܢܝ ܡܢܢ ܒܬ ܥܒܕ ܠܗ ܗܘ ܫܘܠܐ؟ ܐܝܟ ܕܐܡܪܢ ܐܕܝܘܡ ܥܕܬܐ ܒܐܬܝܐ ܝܠܗ ܒܐܡܪܐ ܒܥܝܚ ܠܗ ܒܪܘܢܘܟܘܢ ܣܝܡܚ ܠܗ ܫܡܫܐ ܝܢ ܩܫܐ. ܠܐ، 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 ܟܣܝ، ܟܠ ܡܢܕܝ ܛܠܒܬ ܒܪܘܢܝ ܠܐ ܛܠܒܬ ܠܗ، ܐܢܐ ܠܐ ܒܥܝܢ ܗܘܐ ܠܐ ܫܡܫܐ ܘܠܐ ܩܫܐ ܓܘ ܥܕܬܐ. ܐܝܢܐ ܐܗܐ ܒܟܬܐ ܫܡܘܢܝ ܨܠܘܬܗ ܡܛܝ ܠܢ، ܘܝܘܠܝܛܐ ܐܕܝܘܡ ܕܝܠܗ ܡܫܝܚܝܬܐ، ܐܝܢ ܘܒܪܘܢܗ ܟܠܐ ܠܗܘܢ ܘܝܗܒ ܠܗܘܢ ثمار ܕܝܗ ܒܡܘܕܝ؟ ܒܕܗܘ ܚܘܒܐ ܐܠܗܝܐ ܕܗܘܡܢܐ ܝܗܘܐ ܒܡܫܝܚܐ. ܟܝܢܝܬܐ ܝܠܗ ܟܠ ܒܒܐ ܝܡܐ ܟܐ ܒܥܝ ܠܗܘܢ ܝܠܘ. ܠܝܬܢ ܚܕ ܒܒܐ ܝܢ ܝܡܐ ܐܡܪ ܐܢܐ ܝܠܝ ܠܐ ܡܚܒܢ ܠܗܘܢ. ܐܝܢܐ ܒܘܩܪܐ ܐܗܐ ܝܠܗ، ܟܠܢ ܟܪ̈ܣܛܝܢܐ، ܦܪܝܫܐܝܬ ܐܒܗ̈ܐ، ܒܬ ܬܡܡܚ ܠܗ ܐܝܬ ܡܫܝܚܐ ܕܐܡܝܪܗ: ܡܢܝ ܕܡܚܒ ܒܢܘܢ̈ܐ ܝܢ ܒܢܬ̈ܐ ܒܘܫ ܙܘܕܐ ܡܢܝ ܠܐ ܝܢܐ ܚܫܝܚ̈ܐ ܐܠܝ؟ So ܠܐ ܝܘܚ ܒܝܕܥܝܐ. ܐܚܢܢ ܒܥܒܪܐ ܝܘܚ ܓܘ ܚܕܟܡܐ ܙܒܢ̈ܐ ܪܒܐ ܥܝܩ̈ܐ، ܒܥܒܪܐ ܝܘܚ ܓܘ ܚܕܟܡܐ ܕܪ̈ܐ ܪܒܐ ܡܡܪܥܢ̈ܐ. ܘܐܝܟ ܕܐܡܪܚ، ܐܠܗܐ ܪܚܡ ܡܘ ܒܬ ܩܘܡ، ܠܐ ܝܘܚ ܒܝܕܥܝܐ ܡܘ ܒܬ ܩܘܡ. ܟܠܢ ܪܒܐ ܒܚܡܠܐ ܝܘܚ ܒܕܐܗܐ AI، ذكاء الاصطناعي. ܟܠܢ ܒܚܡܠܐ ܝܘܚ ܒܝܗ، ܒܚܫܒܐ ܝܘܚ wow، ܡܘܕ technology ܝܠܗ، ܡܘܕ ܝܘܠܦܢܐ ܝܠܗ، ܟܠ ܡܢܕܝ ܡܨܢ ܥܒܕܢ. ܐܝܢܐ ܠܐ ܝܘܚ ܒܝܕܥܝܐ ܓܢܢ ܕܐܟܝ ܐܚܢܢ ܐܗܐ ذكاء الاصطناعي ܒܓܪܫܢ ܝܠܗ ܠܚܕ ܡܢܕܝ ܪܒܐ ܪܒܐ ܥܓܙܢܐ ܒܬ ܗܘܐ، ܪܒܐ ܡܡܪܥܢܐ ܒܬ ܗܘܐ. ܠܐ ܝܘܚ ܒܪܓܫܐ ܒܓܢܢ. So ܩܐ ܒܬ ܐܡܪܢ، ܡܪܝ ܩܘܪܝܩܘܣ ܨܠܘܬܗ ܡܛܝ ܠܢ ܓܘ ܬܠܬ ܫܢ̈ܐ، ܡܠܟܐ ܡܘܕܝ ܝܠܗ ܥܒܕܐ؟ ܡܘܕܝ ܝܠܗ ܒܚܙܝܐ ܓܘܘܒܗ ܩܐ ܡܠܟܐ ܡܢܚܦܢܐ ܘܥܓܙܢܐ ܘܒܟܠܝܐ ܓܘ ܦܬܗ ܩܕ ܐܢܐ ܝܘܢ ܟܪܣܛܝܢܐ؟ ܦܩܕܐ ܝܠܗ ܩܐ ܪ̈ܓܘܬܗ، ܡܠܟܐ ܒܐܡܪܐ ܝܠܗ ܠܫܢܗ ܩܛܝܡܘܢ ܝܠܗ، ܦܪܘܡܘܢ ܝܠܗ ܠܫܢܐ ܕܡܪܝ ܩܘܪܝܩܘܣ، ܩܡ ܦܪܡܝ ܠܗ ܠܫܢܗ، ܩܡ ܩܛܥܝ ܠܗ. ܐܝܢܐ ܒܚܫܒܐ ܝܗܘܐ ܩܕ ܐܠܗܐ ܠܐ ܡܨܐ ܝܗܒܠ ܗܡܙܡܬܐ ܩܐ ܕܝܗ. ܩܡܘ ܐܠܗܐ ܠܐ ܝܗܒܠ ܗܡܙܡܬܐ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܕܝܗܘܐ ܠܨܕܪܐ ܕܝܡܝܗܝ ܒܡܝܨܐ، ܐܝܡܢ ܕܥܒܪ ܠܗܘܢ ܓܘ ܐܘܪܫܠܡ، ܫܒܝܩ ܠܗܘܢ ܨܕܪܐ ܕܝܡܝܗܝ، ܫܘܪܐ ܠܗܘܢ ܡܩܘܚܐ ܒܘܬ ܡܪܢ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪ̈ܘܡܐ. ܣܒܒ ܗܘ ܡܪܝܐ ܝܠܗ، ܗܘ ܪܘܚܐ ܝܠܗ ܕܝܗܒܠ ܠܗ، ܐܘܦܢ ܠܫܢܗ ܦܝܫܐ ܝܠܗ ܩܛܝܥܐ، ܝܗܒܠ ܠܗ ܩܐ ܕܝܗ ܗܡܙܡܢ ܡܢܕܪܫ ܩܕ ܡܢܚܣ ܩܐ ܡܠܟܐ. ܩܕ ܝܕܥ ܕܝܐ ܡܠܟܐ، ܐܢ ܐܢܬ ܒܚܫܒܐ ܝܘܬ ܚܕ ܗܕܡܐ ܡܢ ܦܓܪܝ ܒܬ ܩܛܫܬ ܠܗ، ܐܢ ܒܚܫܒܐ ܝܘܬ ܩܕ ܐܢܬ ܠܐ ܫܒܩܬ ܠܝ ܕܗܡܙܡܢ، ܪܘܚܐ ܕܩܘܕܫܐ ܒܬ ܒܪܐ ܒܝܝ ܚܕ ܠܫܢܐ ܐܚܪܢܐ. ܐܝܟ ܕܐܡܝܪܗ ܓܘ ܚܙܩܝܐܝܠ ܢܒܝܐ، ܐܝܡܢ ܢܒܘܝܐ ܝܠܗ ܩܐ ܓܪ̈ܡܐ، ܒܐܡܪܐ ܚܙܐ ܠܝ ܪܘܚܐ ܩܘܪܒܢܐ ܘܓܪ̈ܡܐ، ܩܘܪܒܢܐ ܠܓܪ̈ܡܐ ܘܩܘܪܒܢ ܠܗܘܢ ܘܪ̈ܝܕܐ ܘܩܘܪܒܢ ܠܗܘܢ ܓܠܕܐ ܘܪܘܚܐ ܨܠܐ ܠܗ ܒܝܗ، ܡܝ̈ܬܐ ܫܘܪܐ ܠܗܘܢ ܗܡܙܘܡܐ. ܟܡܐ ܒܘܫ ܙܘܕܐ ܚܕ ܚܝܐ، ܐܚܟܝ ܚܕ ܗܕܡܐ ܠܫܢܗ ܕܝܗ، ܐܚܟܝ ܕܝܠܗ ܦܝܫܐ ܩܛܝܥܐ ܠܐ ܡܨܐ ܗܡܙܡ. ܩܐ ܒܘܬ ܕܐܗܐ، ܡܢ ܒܬܪ ܕܐܢ ܡܢܚܣܝܬ̈ܐ ܟܠܗ، ܡܢ ܒܬܪ ܕܐܢ ܓܘܢܓܪ̈ܐ ܕܝܠܗ ܩܒܘܠܗ ܡܪܝ ܩܘܪܝܩܘܣ، ܐܢܐ ܠܐ ܥܒܪܢ ܓܘܗ ܟܠܗ، ܝܡܗ ܦܝܫܐ ܝܠܗ ܩܛܝܠܬܐ، ܚܪܬܐ ܒܚܙܝܐ ܝܘܚ ܩܕ ܡܠܟܐ ܡܘܕܝ ܝܠܗ ܒܟܪܒܐ، ܐܝܟ ܬܫܥܝܬܐ ܒܐܡܪܐ ܝܠܗ، ܒܐܡܪܐ ܒܕܒܩܗ ܝܠܗ ܒܐܩܠܗ ܘܗܘ ܙܥܘܪܐ ܡܚܝܗ ܝܠܗ ܠܐܪܥܐ ܪܫܗ ܩܕ ܡܘܚܗ ܦܠܛܐ ܝܠܗ. ܗܝ ܥܕܢܐ ܐܚܪܢܐ ܡܪܝ ܩܘܪܝܩܘܣ ܨܠܘܬܗ ܡܛܝ ܠܢ ܩܕ ܩܒܘܠܐ ܝܠܗ ܟܠܝܠܐ ܕܣܗܕܘܬܐ ܫܢܬܐ 304 ܠܡܫܝܚܐ. ܒܬ ܚܙܚ ܗܡܫܐ ܪܒܐ تقارب، ܩܘܪܒܝܘܬܐ، ܓܘ ܬܫܥܝܬ̈ܐ ܕܐܢܝ ܩܕܝܫ̈ܐ، ܐܢ ܝܠܗ ܡܪܝ ܓܝܘܪܓܝܣ، ܐܢ ܝܠܗ ܡܪܝ ܩܘܪܝܩܘܣ، ܐܢ ܝܠܗ ܪܒܐ ܡܢ ܣܛܦܢܘܣ ܘܐܚܪ̈ܢܐ. ܒܬ ܚܙܝܬܘܢ ܐܝܟ ܐܢ قصة ܝܠܗ ܡܕܡܝܢܬܐ، أحداث ܝܢܐ ܡܕܡܝܢ̈ܐ، ܐܝܢܐ ܡܠܟ̈ܐ ܝܢܐ ܦܪ̈ܝܫܐ ܘܐܢܫ̈ܐ ܝܢܐ ܦܪ̈ܝܫܐ، ܐܝܢܐ ܡܘܬܝܗܝ ܟܠܗ ܒܘܬ ܚܕ ܝܠܗ، ܕܝܠܗ ܝܫܘܥ ܡܫܝܚܐ، ܗܘ ܕܡܝܬ ܠܗ ܒܘܬ ܚܛܪ ܕܝܗܝ، ܡܝܬ ܠܗ ܒܘܬ ܚܛܪ ܕܝܢ. ܐܚܢܢ ܩܕܝܫ̈ܐ ܡܘܚܒ̈ܝ، ܕܟܪܝܗܝ ܟܐ ܥܒܕܚ ܠܗ، ܕܘܟܪܢܐ ܕܝܗܝ ܟܐ ܥܒܕܚ ܠܗ، ܣܒܒ ܐܝ ܝܠܗ ܓܘ ܣܘܢܗܕܘܣ، ܡܘܬܒܐ ܝܠܗ ܥܠܢ ܩܕ ܥܒܕܚ ܠܗ. ܩܡܘܕܝ؟ ܣܒܒ ܒܐܡܪܐ ܝܠܗ ܒܕܡܐ ܕܐܢܝ ܣܗܕ̈ܐ ܘܩܕܝܫ̈ܐ ܪܫܐ ܕܥܕܬܐ ܦܝܫܠܗ ܡܘܪܡܐ. ܒܕܡܐ ܕܣܗܕ̈ܐ ܘܩܕܝܫ̈ܐ ܪܫܐ ܕܥܕܬܐ ܦܝܫܠܗ ܡܘܪܡܐ. Imagine، ܬܚܡܢܘܢ، ܩܕ ܐܢ ܡܪܝ ܩܘܪܝܩܘܣ ܓܪܫ ܗܘܐ ܠܗ ܓܢܗ ܥܪܩ ܗܘܐ، ܐܘܢ ܘܝܡܗ. ܡܪܝ ܓܝܘܪܓܝܣ ܓܪܫ ܗܘܐ ܠܗ ܓܢܗ ܥܪܩ ܗܘܐ ܡܢ ܙܕܘܥܬܐ، ܐܘܦ ܗܘ ܠܐ ܡܝܬ ܗܘܐ. ܘܡܪܝ ܫܡܥܘܢ ܒܪ ܨܒܥ̈ܐ ܗܕܟ، ܘܐܚܪ̈ܢܐ ܘܐܚܪ̈ܢܐ. يا رب، ܐܢܐ ܘܐܚܬܘܢ ܐܕܝܘܡ ܡܘܕܝ ܝܘܚ ܗܘܐ؟ ܒܚܫܒܐ ܝܬܘܢ ܒܗܘܚ ܗܘܐ ܦܝܫܐ ܟܪ̈ܣܛܝܢܐ؟ ܠܐ ܒܚܫܒܐ. ܩܐ ܒܘܬ ܕܐܗܐ، ܐܚܢܢ ܕܟܪܐ ܕܐܢܝ ܩܕܝܫ̈ܐ ܒܥܒܕܐ ܝܘܚ، ܐܢ ܡܪܝ ܩܘܪܝܩܘܣ ܘܡܪܝ ܓܝܘܪܓܝܣ ܘܡܪܝ ܫܡܥܘܢ ܒܪ ܨܒܥ̈ܐ ܘܡܪܝ ܒܢܝܡܝܢ ܣܗܕܐ ܐܚܪܝܐ، ܐܢ ܐܢܝ ܗܘܝ ܓܪܝܫܐ ܓܢܗ، ܐܚܢܢ ܗܝܟ ܕܟܪܐ ܠܐ ܥܒܕܚ ܗܘܐ ܠܗܘܢ. ܗܝܟ ܕܘܟܪܢܐ ܩܐ ܕܝܗܝ ܠܐ ܥܒܕܚ ܗܘܐ. ܣܒܒ ܕܪܒܐ ܡܢܝܗܝ ܗܘܝܐ ܝܢܐ cowards، ܕܪܒܐ ܡܢܝܗܝ ܗܘܝܐ ܝܢܐ جبناء ܐܝܟ ܕܐܡܪܚ ܠܗܘܢ. ܥܪܝܩܐ ܝܢܐ ܡܢ ܙܕܘܥܬܐ ܩܕ ܠܐ ܡܝܬܝ. ܐܢܝ ܗܝܟ ܕܟܪܐ ܕܝܗܝ ܠܐ ܥܒܕܚ ܠܗ. أبداً. ܐܝܢܐ ܐܢܝ ܟܐ ܥܒܕܚ ܠܗ ܕܟܪܐ. ܘܝܘܚ ܫܘܗܪܐ ܒܥܒܕܐ ܒܕܟܪܐ ܕܝܗܝ. ܐܝܟ ܐܣܛܦܢܘܣ ܗܘ ܣܗܕܐ ܩܕܡܝܐ، ܗܘ ܩܕܡܝܐ ܦܝܫܠܗ ܩܛܝܠܐ. ܐܝܢܐ ܐܚܢܢ ܗܡܫܐ ܐܢܐ ܟܐ ܐܡܪܢ ܠܗ ܐܗܐ ܗܡܙܡܬܐ. ܐܚܢܢ ܐܢܝ ܩܕܝܫ̈ܐ ܩܐ ܕܝܢ، ܡܪܬܝ ܡܪܝܡ ܝܠܗ ܘܟܠܗ ܩܕܝܫ̈ܐ ܘܐܢܝ ܕܩܝܡܝ ܒܙܒܢܐ ܕܝܢ ܙܐ. ܐܚܢܢ ܠܐ ܛܠܒܚ ܡܢܝܗܝ ܩܕ ܐܡܪܚ ܩܐ ܕܝܗܝ ܝܐ ܡܪܝ ܩܘܪܝܩܘܣ ܝܢ ܝܐ ܡܪܬܝ ܡܪܝܡ ܝܢ ܝܐ ܡܪܝ ܓܝܘܪܓܝܣ ܚܛܝܬ̈ܝ ܦܚܠ ܠܗܘܢ. ܐܗܐ ܝܠܗ ܚܠܛܐ. ܗܝܟ ܥܕܢܐ ܠܐ ܐܡܪܚ ܠܗ ܐܗܐ ܡܢܕܝ. ܣܒܒ ܗܘ ܕܦܚܠ ܚܛܝܬ̈ܢ، ܗܘ ܕܫܒܩ ܓܢܗ̈ܢ، ܗܘ ܕܡܚܫܚ ܠܢ ܠܡܠܟܘܬܐ ܐܒܕܝܢܝܬܐ ܝܠܗ ܐܚܟܝ ܗܘ ܕܦܝܫܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܢ. ܕܡܗ ܙܟܝܐ ܬܘܦܚ ܠܗ ܒܘܬ ܚܛܪ ܕܝܢ. ܒܕܡܗ ܐܝܬܠܢ ܫܒܩܬܐ ܕܚܛܝܬ̈ܐ، ܐܡܝܪܗ ܩܐ ܕܝܢ ܟܬܒܐ ܩܕܝܫܐ. ܐܝܢܐ ܐܢܝ ܣܗܕ̈ܐ ܘܐܢܝ ܩܕܝܫ̈ܐ، ܐܚܢܢ ܘܓܒܘܬܢ ܝܠܗ ܩܕ ܥܒܕܚ ܠܗ ܕܟܪܐ ܕܝܗܝ. ܘܝܠܗ ܫܘܗܪܐ ܡܘܚܒ̈ܝ. ܐܝܢܐ ܕܘܟܪܢܐ ܕܐܚܢܢ ܩܕ ܥܒܕܚ ܠܗ ܠܐ ܝܠܗ ܒܐܟܠܬܐ ܘܫܬܝܬܐ. ܐܢ ܚܕܟܡܐ ܡܢܘܟܘܢ ܚܫܒܝ ܩܕ ܐܚܢܢ ܒܥܒܕܚ ܚܕܟܡܐ ܒܣܪܐ ܘܚܕܟܡܐ ܡܢܝܗܝ ܒܥܒܕܚ ܦܠܢ ܡܢܕܝ، ܐܘܐ ܝܠܗ ܕܘܟܪܢܐ؟ ܐܗܐ ܠܐ ܝܠܗ ܕܘܟܪܢܐ. ܕܘܟܪܢܐ ܠܐ ܝܠܗ ܐܘܐ. ܕܘܟܪܢܐ ܐܝܡܢ ܡܠܬ ܕܝܢ ܐܢ ܒܥܝܐ ܥܒܕܐ ܠܗ، ܗܘ ܡܢܕܝ ܕܘܙ ܝܠܗ، ܗܘ ܡܢܕܝ ܩܕܡܝܐ ܕܐܬܬ ܠܥܘܡܪܐ. ܐܢ ܕܠܐܟܐ ܫܒܘܩ ܫܡܥ ܠܝ ܘܐܢ ܕܝܢܐ ܩܡ ܬܪܥܐ ܙܐ ܫܒܘܩ ܫܡܥ ܠܝ. ܩܕܡܝܬܐ ܩܕ ܐܬܚ ܠܥܘܡܪܐ، ܫܡܥܚ ܪܙܐ، ܦܪܡܝܚ ܬܫܥܝܬܐ ܕܗܘ ܩܕܝܫܐ، ܩܪܒܚ ܩܘܪܒܢܐ، ܘܦܠܛܚ ܚܪܬܐ ܥܒܕܚ ܠܗ ܐܚܢܢ ܕܘܟܪܢܐ ܕܗܘ ܩܕܝܫܐ. ܘܐܝܡܢ ܕܐܡܪܚ ܕܘܟܪܢܐ، ܠܐ ܚܫܒܝܬܘܢ ܐܚܢܢ ܡܥܢܝܐ ܕܝܢ ذبائح ܝܠܗ. ܚܛܝܬܐ ܝܠܗ، ܗܐ. ܐܢ ܚܕ ܡܢܢ ܚܫܒ ܩܕ ܕܘܟܪܢܐ ܝܥܢܝ ܡܥܢܝܐ ܦܪܡܬܐ ܕܥܪ̈ܒܐ. ܐܚܟܝ ܟܐ ܚܫܒܚ ذبيحة ܝܠܗ. ذبيحة ܠܝܬܠܢ ܐܚܢܢ. Sacrifice ܠܝܬܠܢ. ܚܕ sacrifice ܐܝܬܠܢ، ܚܕ ذبيحة ܐܝܬܠܢ، ܚܕ ܕܒܚܐ ܐܝܬܠܢ، ܕܝܠܗ ܦܓܪܐ ܘܕܡܐ ܕܡܪܢ. ܘܐܚܟܝ ܒܕܐܗܐ ܐܝܬܠܢ ܫܒܩܬܐ ܕܚܛܝܬ̈ܐ. ܐܝܢܐ ܗܝܟ ܚܕ ܠܐ ܚܫܒ ܩܕ ܐܢ ܐܟܠ ܠܢ ܡܪܬܘܚܐ ܕܚܕ ܩܕܝܫܐ ܚܛܝܬ̈ܗ ܒܬ ܦܝܫܝ ܦܘܚܠܐ. ܠܐ ܚܫܒܚ ܐܢ ܐܟܠ ܠܢ ܒܣܪܐ ܕܕܘܟܪܢܐ ܕܚܕ ܩܕܝܫܐ ܩܕ ܐܚܢܢ ܚܛܝܬ̈ܢ ܒܬ ܦܝܫܝ ܦܘܚܠܐ. أبداً. ܠܐ ܚܛܝܬܐ ܕܝܝ ܘܠܐ ܚܛܝܬܐ ܕܝܘܟܘܢ ܒܬ ܦܝܫܐ ܦܘܚܠܬܐ، ܠܐ ܒܡܪܬܘܚܐ ܘܠܐ ܒܕܘܠܡܐ ܘܠܐ ܒܡܢܕܝܢ̈ܐ ܐܚܪ̈ܢܐ. ܐܚܟܝ ܚܛܝܬ̈ܢ ܦܝܫܝ ܦܘܚܠܐ ܒܦܓܪܐ ܘܕܡܐ ܕܡܫܝܚܐ ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܢ. ܩܐ ܒܘܬ ܕܐܗܐ ܐܝܬ ܠܝ ܗܝܒܝ ܩܕ ܕܟܪܐ ܕܐܢܝ ܩܕܝܫ̈ܐ ܐܚܢܢ ܐܝܟ ܥܕܬܐ ܒܬ ܥܒܕܚ ܠܗ، ܐܝܟ ܕܐܡܝܪܝ ܗܡܫܐ، ܡܢ ܘܠܝܬܢ ܝܠܗ ܓܪܓ ܥܒܕܚ ܠܗ. ܐܠܗܐ ܩܒܠ ܠܗ ܡܢ ܟܠܗ ܐܢܝ ܕܝܢܐ ܒܥܒܕܐ ܕܟܪܐ ܕܐܢܝ ܩܕܝܫ̈ܐ. ܒܚܝܠܐ ܕܡܪܝܐ ܦܝܫܝ ܓܘ ܬܫܥܝܬܐ ܕܐܗܐ ܡܠܬܢ، ܩܕ ܐܚܢܢ ܐܢܝ ܫܢ̈ܐ، ܐܗܐ commemoration ܐܝܟ ܕܐܡܪܚ ܠܗ، ܐܗܐ ܕܘܟܪܢܐ، ܐܗܐ ܕܟܪܐ، تذكار، ܡܥܢܝܐ ܕܘܟܪܢܐ ܝܥܢܝ تذكار، ܟܐ ܥܒܕܚ ܠܗ، ܒܬ ܦܐܫ ܓܘ ܡܠܬܐ ܕܝܢ. ܣܒܒ ܥܕܬܢ ܚܘܡܝܬܐ ܝܠܗ ܠܕܐܗܐ ܡܢܕܝ، ܘܝܠܗ ܚܕ ܡܢܕܝ ܪܒܐ ܪܒܐ ܒܣܝܡܐ. ܐܚܟܝ ܐܝܟ ܕܐܡܝܪܝ ܠܐ ܗܘܐ ܒܕܗܘ مفهوم ܩܕ ܐܚܢܢ ܚܫܒܚ ܥܡܢ، ܒܠܟܐ ܐܢܐ ܒܐܙܠܢ ܥܕܬܐ ܠܐ ܐܙܠܢ، ܩܘܪܒܢܐ ܠܐ ܩܪܒܢ، ܦܐܡ ܡܘܬܒܐ ܫܬܝܬܐ ܕܝܝ ܩܡ ܬܪܥܐ، ܒܫܬܝܐ ܒܘܛܝܠܐ ܘܒܪܘܝܐ، على أساس ܐܢܐ ܥܒܕܢ ܕܘܟܪܢܐ. ܐܗܐ ܠܐ ܝܠܗ ܕܘܟܪܢܐ. ܕܘܟܪܢܐ ܠܐ ܝܠܗ ܒܕܐܗܐ ܦܨܠܐ. ܫܪܟ ܩܕܡܝܬܐ ܓܘ ܬܫܥܝܬܐ ܕܗܘ ܩܕܝܫܐ، ܩܘܪܒܢܘܟ ܩܪܘܒ ܠܗ، ܚܪܬܐ ܡܢ ܒܬܪ ܗܕܟ ܡܨܬ ܗܘ ܡܢܕܝ ܕܝܠܗ لازم ܐܚܪܢܐ ܩܕ ܥܒܕܚ ܠܗ، ܐܝܟ ܕܥܒܕܚ ܠܗ ܓܘ ܡܠܬܐ ܕܝܢ. ܗܘܝܬ ܒܣܝܡܐ ܩܫܐ ܐܦܪܝܡ ܩܐ ܕܐܗܐ ܡܪܝܙܬܐ. ܘܗܡܘܢܐ ܝܘܢ ܩܕ ܡܢ ܒܬܪ ܦܪܩܬܐ ܒܬ ܗܘܝ ܠܘܟܘܢ ܚܕ ܡܢܕܝ ܩܡ ܬܪܥܐ ܩܘܪܩܙ ܙܐ ܒܫܪܟܢ ܐܢܐ ܙܐ ܒܚܝܠܐ ܕܐܠܗܐ ܡܢܘܟܘܢ، ܘܩܐ ܥܕܢܬ̈ܐ ܐܚܪ̈ܢܐ ܐܢ ܡܪܝܐ ܒܣܡܐ ܠܗ ܩܕ ܒܬ ܗܘܝ ܠܢ ܦܪܣܬܐ ܐܚܪܢܐ ܡܢܕܪܫ ܩܕ ܡܨܚ ܬܦܩܚ ܒܥܘܕܠܐ.